ܫܠܡܐ ܡܦܪܓܢܐ ܪܚܝܡܐ ܢܩܐ ܚܪܬܐ، ܗܪܟܐ ܡܘ ܛܘܪܐ ܕܐܙܠܐ ܐܥܡܝܟܘ، ܡܘ ܡܕܝܪܐ ܟܝܡܢ ܕܡܝܢܐ ܡܘ ܒܠܟܢ ܕܚܒܪܝܢܐ ܐܘܢܕܪܘܣ ܘܒܒܪܐ ܕܘ ܐܒܘܢܐ ܐܠܝܘ. ܗܪܟܐ ܐܬܝܢܐ ܣܥܪܘܬܐ ܠܓܒܗ، ܐܢܐ ܘܫܡܝܪܡ، ܐܝ ܫܡܝܪܡ ܟܬܠܗ ܕܦܐ ܫܡܗ Assyrian Food، ܓܕܝܬܝܐ ܠܪܟܐ ܒܬܝܡܐ ܪܟܠܐ، ܘܬܝܡܐ ܓܪܫܐ ܕܝܢܐ ܩܕ ܬܝܡܐ ܓܘ ܙܒܕܐ ܘܬܝܡܐ ܡܝܕܢ̈ܐ غير ܕܘ ܒܝܬܐ. ܡܘܚܪ ܚܡܠܝ ܐܢܣܬ ܕܐܬܢܐ ܕܡܬܒܪܢܐ ܕܝܢܐ ܩܕ ܟܬܝܡܐ ܐܡ ܡܝܕܢܢܝ، ܡܚܘܝܢܢܟܘܢܐ، ܐܠܐ ܒܩܡܝܬܐ ܡܚܘܝܢܢܟܘ ܒܠܟܐ ܟܪܚܡܝܬܘ ܚܘܙܝܬܘ ܗܪܟܐ ܡܢ ܚܙܒܢ̈ܐ ܟܝܬ، ܡܢ ܡܝܕܢ̈ܐ ܟܝܬ. ܗܪܟܐ ܗܘܟܐ، ܚܘܪܘ ܥܕܘ ܗܪܟܐ ܒܘ ܒܝܬܘܢܐ. ܗܪܟܐ ܠܠܬܚ. ܚܙܝܬܘ ܟܬܐ ܨܦܘܪ̈ܐ، ܟܬܐ ܐܪܘܢ̈ܐ، ܟܬܐ ܥܙ̈ܐ، ܓܝܘܬܐ، ܥܕܘ ܐܟܝܠܢ ܒܝܥܐ، ܟܝܡܢ ܕܡܝܢܐ ܐܝܟܘܠܘܓܝܣܟܐ، ܐܘ ܟܝܢܘܝܐ، ܝܥܢܝ ܡܘ ܒܡܘ. ܡܫܐܠܝ ܐܘܢܕܪܘܣ ܐܟܐ ܟܫܘܩܠܢܐ ܩܕ ܒܝܥܐ ܐܘܡܪ ܒܚܝܠ ܡܚܬܢܐ ܒܝܥܐ ܕܫܩܘܠܐ ܦܪܝܡܝ. ܐܚܢܢ ܟܬܠܢܐ ܒܝܥܐ ܕܟܣܝ ܓܝܘܬܐ ܕܢ ܟܘܕܡܝ. ܗܬܐ ܐܪܟܚ ܝܘ. ܗܬܐ ܐܪܟܚ ܝܘ. ܗܪܟܐ ܐܝܐ ܩܪܬܐ ܟܠܗ ܟܘ ܚܘܝܢ ܥܡ ܚܕܘܕܐ، ܗܪܟܐ ܠܠܬܚ ܘܐܒܘܢܐ ܡܫܘܬ ܒܘܝܘ، ܝܥܢܝ تقاعد ܝܘ، ܥܕܘ ܠܟܣܘܝܡ ܬܫܡܫܬܐ ܕܝܢܐ ܩܕ ܟܠܘܙܡ ܒܣ. ܘܐܒܘܢܐ ܓܠܒܐ ܪܚܝܡܘ ܝܡܐ ܟܠ ܢܘܫܐ. ܗܪܟܐ ܒܬܪܐ ܕܘ ܒܝܬܐ ܐܒܐ ܥܡ ܡܬܢܐ، ܘܗܪܟܐ ܐܘ ܒܝܬܐ ܕܟܘܐ ܐܘܢܕܪܘܣ ܘܟܬܠܗ ܐܢܐ ܒܢܘܬܝܕܐ. ܙܢܘ ܥܡ ܚܕܘܕܐ ܕܚܘܙܝܢܐ ܡܢ ܟܣܝܡܝ، ܥܕܘ ܐܠܘ ܡܩܡܐ ܟܠ ܡܕܐ ܡܚܘܝܢܢܟܘ ܫܡܘ. ܐܪܟܐ ܗܘܟܐ مركز ܕܟܡܚܘܝܘ ܗܘܟܐ. ܫܠܡܐ ܐܘܢܕܪܘܣ ܒܩܡܝܬܐ. ܐܘܢܕܪܘܣ ܐܝ ܕܪܒܬ؟ ܐܠܗܐ ܬܘܕܝ ܒܨܘܚܝܢܐ ܓܠܒܐ ܒܚܙܝܬܬܟܘ ܒܫܝܢܬܟܘ ܘܣܒܝܬܘ ܠܪܟܐ. ܝܥܢܝ ܠܘ ܟܡܝܢܐ ܩܡ ܐܘܪܘܦܐ ܐܬܝܬܘ ܥܠ ܕܡܥܡܪܟܘ ܘܝܬܒܝܬܘ ܘܗܘܝܬܘ ܠܢ ܐܢܐ ܩܐ ܚܘܢܘܢ̈ܐ ܫܒܘܒ̈ܐ. ܝܐ ܒܫܝܢܐ، ܒܫܝܢܐ. ܒܫܠܡܐ ܪܒܘܟ ܒܚܠܬܘ ܣܝܕܐ. ܚܘܬܝܢܐ ܐܝ ܫܡܝܪܡ، ܝܐ ܒܫܝܢܐ. ܝܐ ܒܫܝܢܐ. ܦܨܝܚܘܝܢܐ ܒܟܘ. ܐܢܐ ܡܘܚܪ ܒܥܝܬܘ ܐܝ ܫܡܝܪܡ ܒܥܝܬܘ ܕܚܙܝܘ ܡܝܘܥܘ ܘܙܒܕܘ ܘܩܛܝܪ̈ܐ ܟܐ ܓܒܪܝܠܐ ܒܘܬܠܐ. ܓܘܙܦ ܗܢܝ ܐܩܠܝܕܐ، ܐܩܠܝܕܐ ܥܬܝܩܐ، ܐܩܠܝܕܐ ܥܬܝܩܐ، ܗܘܟܐ. ܗܢܝ ܐܩܠܝܕܐ ܥܬܝܩܐ ܝܢܐ. ܗܢܝ ܗܘܢ ܐܢܛܝܟܐ ܗܘܝܐ. ܗܘܟܐ. ܐܝ. ܚܙܝܢܐ ܗܪܟܐ ܒܩܡܝܬܐ ܫܠܡܐ ܓܒܪܝܠܐ. ܓܒܪܝܠܐ ܫܠܡܐ ܥܠܟ. ܫܝܢܐ ܒܫܠܡܐ. ܐܝ ܕܪܒܬ؟ ܬܘܕܝ، ܐܬ ܐܝ ܕܪܒܬ؟ ܫܡܥܢܐ ܩܘܠܐ ܓܡܠܬ ܡܫܓܠ. ܡܢ ܟܘ ܣܝܡܝܬܘ ܐܬܝ ܫܡܐ؟ ܟܠܢ ܟܡܝܥܝܢܐ. ܟܡܝܥܝܬܘ؟ ܐܝ. ܐܙܐ ܘܙܒܢܘ ܕܓܘܕܐ ܟܡܚܘܐ. ܗܢܝ ܡܟܝܢܐ. ܗܢܝ ܐܓܘܕܐ ܚܬܢܐ. ܐܝ. ܟܠܐ ܐܝ ܕܝܢܐ ܣܬܡ ܚܕܠܗ ܪܘܚܐ ܠܡܝܘܥܐ. ܫܠܡܐ ܕܝܢܐ. ܫܠܡܐ. ܐܢܐ ܩܐ ܗܘܟܐ ܟܣܝܡܝܬܘ ܥܕܘ ܡܕܪܒܐ ܕܘ ܡܝܘܥܐ ܝܢܐ. ܐܝ، ܡܩܡ ܫܟܠ ܚܪܢܐ ܘܥܕܘ ܢܦܝܩܝ ܗܢܝ ܡܝܥܝܢܐ. ܘܡܝܘܥܐ ܒܬܪ ܐܢܐ ܩܐ ܡܘ ܟܡܦܩܝܬܘ ܒܡܝܘܥܢܘ؟ ܙܒܕܘ. ܙܒܕܘ، ܒܣ ܒܩܡܝܬܐ ܟܣܝܡܝܬܘ ܕܘܓܐ ܐܝ ܕܪܒܐ، ܒܩܛܝܪܐ. ܐܝ. ܩܛܝܪܐ ܘܚܠܒܐ ܘܡܫܚܢܝܢܐ ܡܪܨܚܝܢܐ ܠܗ ܘܟܡܩܛܪܝܢܐ ܠܗ ܟܘܝܐ ܩܛܝܪܐ. ܐܝ، ܘܗܕܝ ܒܬܪ ܟܡܝܥܝܢܐ ܠܗ، ܟܡܝܕܝܢܐ ܡܫܚܝܕܐ، ܘܐܕܐ ܒܣ ܟܡܫܚܢܝܢܐ ܟܣܝܡܝܢܐ ܢܫܘܪܬܢ. ܐܝ، ܘܗܬ ܝܥܢܝ، ܘܙܒܕܘ، ܠܟܫܘܩܠܬ ܙܒܕܘ، ܗܬ ܟܘ ܣܝܡܬ؟ ܠܐ، ܐܚܢܢ ܕܘ ܒܝܬܐ، ܘܡܫܚܘ ܘܙܒܕܘ، ܟܠ ܡܕܐ. ܟܠ ܡܕܐ ܢܬܘܪܝܘ، ܟܠ ܡܕܐ ܟܝܢܘܝܘ، ܐܝ ܓܘܝܬܘ. ܐܝ، ܓܘܝܬܘ، ܟܠ ܡܕܐ. ܘܒܣ، ܘܚܠܒܐ ܕܥܙܐ ܘܠܐ ܕܟܘ ܚܠܛܝܬܘ ܠܗ؟ ܕܥܙܐ ܘܕܬܘܪܘܣ، ܚܠܝܛܐ ܝܘ ܕܝܕܢ. ܘܐܘܢܕܪܘܣ ܟܡܚܘܝܬ ܠܟܘܣܘܝ، ܡܘܟܐ ܡܠܐ ܕܥܙܐ، ܕܣܡܟ ܕܘ ܕܥܘܐ ܡܬܪܝܐ؟ ܕܬܪܝܐ، ܝܠܗ، ܝܠܗ ܚܪܘ ܠܗ. ܐܢܐ ܟܡܪܥܝܢܐ ܓܘܙܦ. ܗܬ ܟܡܘܟܠܬܐ ܘܗܢܐ ܟܡܘܟܠܘܢܟܘ ܒܬܪ. ܐܝ، ܢܘܪܡܠ. ܘܐܝ ܫܡܝܪܡ ܗܪܟܐ، ܫܡܘ ܗܬ ܡܢ ܐܬܬ ܐܘܠܢܐ ܩܐ ܟܘܬܬ ܠܘ ܛܘܪܐ؟ ܐܘܠܢܐ ܩܡ، ܐܝܢܐ ܩܕ ܚܪܝܬܘ ܕܟܬܘܝܢܐ ܗܪܟܐ ܥܡܪܝ 6 ܫܢ̈ܐ، ܟܘܬܐ ܠܒܘܠܝ ܬܡܕܐ. ܒܣ ܗܬܐ ܐܝܢܐ ܩܡܝܬܘ ܕܟܝܘܢܐ ܕܝ ܥܕܐ ܘܒܪܡܘܢܐ ܒܝܢ ܕܩܪܝܘܬܐ ܒܝܢ ܕܘ ܐܬܪܐ، ܚܙܝܘܢܐ ܐܢܐ ܩܪܝܘܬܢܝ ܐܡ ܒܪܟܬ ܟܬܐ ܢܥܝܡܐ ܘܚܒܣ. ܒܣܝܡܐ ܘܕܟܬܐ ܣܘܠܕܬܐ، ܕܟܣܝܡܝ ܟܠ ܡܕܐ ܐܒܐ ܥܐܕܬܐ ܕܘ ܒܝܬܘܢܐ، ܐܝ ܓܒܝܬܘ ܣܝܡܬܘ ܕܝ ܓܒܪܝܠܝܘ، ܟܠ ܡܕܐ، ܟܠ ܡܕܐ، ܐܘ ܠܚܡܘ، ܐܝ ܥܪܘܩܘܬܐ، ܐܘ ܡܕܐ ܟܠܗ ܕܝ ܐܪܥܬܢܐ ܕܟܘܟܠܝܠܗ، ܘܒܘ ܬܥܒܬܐ ܕܟܘܟܠܝܠܗ. ܪܚܡ ܠܝ ܓܠܒܐ ܕܡܚܘܝܘܢܐ ܡܫܟܠ ܚܩ ܣܝܡ ܐܘ ܡܫܚܘ ܕܘ ܩܛܝܪܘ. ܐܚܢܐ ܟܣܝܡܝܢܐ ܡܫܚܘܢܘ ܟܣܝܡܘܢܐ ܒܘ ܒܝܬܘ ܡܝ ܓܪܕܐ، ܡܝ ܟܪܡܐ. ܟܘܐ ܫܥܘܬܘ، ܒܣ ܗܢܘ ܟܘܐ ܗܘܟܐ، ܡܚܘܝܢܟܘ ܝܘ ܟܬܠܐ ܗܪܟܐ ܣܝܡܘ، ܐܢܐ ܐܘ ܡܫܚܘ ܕܘ ܩܛܝܪܘ. ܐܘ ܙܒܕܘ ܫܩܘܢܐ، ܐܘ ܙܒܕܘ ܕܘ ܩܛܝܪܘ، ܟܘܐ ܗܘܟܐ ܓܘܢܐ ܕܗ ܗܘܪܘ. ܪܚܡ ܠܝ ܗܘܟܐ ܕܡܚܘܝܘܢܘ ܠܢ ܢܘܫܐ ܡܫܟܠ ܕܡܝܣܡ، ܟܡ ܓܘܪܫܠܐ ܠܗ ܕܡܚܬܠܗ ܒܘ ܕܦܐ ܕܝ. ܐܘ ܕܦܐ ܕܟ ܡܢ ܐܫܡܗ؟ ܟܬܠܝ ܒܘ Facebook group ܐܫܡܗ Assyrian Food، ܘܟܬܠܝ ܒܘ Instagram Food by Shamo. Okay. ܒܬܪܗ ܟܡܚܬܠܗ. ܗܕ ܐܘ ܝܣܘܥ ܥܘܪܘܬܬܐ، ܡܩܐ ܐܘܠܨܝܬܘ ܐܠܟ ܟܕ ܛܪܝܡܬ ܟܬܬ ܟܕ ܦܪܨܘܦܘ ܟܕ ܡܕܐ ܕܟܘ ܦܪܣܬ ܐܡ ܟܠܘܢܐ، ܐܡ ܕܘܢܐ ܕܟܬܠܟ ܓܠܒܐ ܬܘܒܘܥܐ ܕܟܡ ܦܪܓܝ ܐܠܟ. So ܗܢܘ ܚܠܡܘ ܓܠܒܐ ܪܒܘ ܗܘܐ ܕܩܕܪܘܢܘ ܕܐܬܝܘܢܘ، ܢܫܡܘܢܘ ܪܝܚܘ ܘܡܠܟܘܢܘ ܥܠ ܐܝ ܐܪܥܘ ܕܘܟܬܐ ܕܓܕܐ ܕܝܕܝ ܕܟܬܘܝܢܐ ܡܩܡ. ܠܐ ܩܕܝܪܘܢܐ ܡܩܡ ܐܙ ܥܘܪܐ ܢܥܝܡܐ ܘܝܢܐ، ܥܕܘ ܡܫܟܪܝܢܐ ܠܘܗܘ ܝܪܝܒܝ، ܟܝܟܐ ܗܘܝ ܠܢ ܚܐܪܘܬܘ. ܪܚܡ ܠܝ ܕܐܬܝܘܢܘ ܕܚܙܝܘܢܘ ܘܡܚܘܝܘܢܘ. ܡܘܚܐ. ܢܩܚܪܬܘ ܐܠܘܗ ܕܨܘܒܐ ܐܢ ܐܙ ܥܘܪܐ ܣܬܓܕܘܬܢ؟ ܐܠܘܗ ܕܨܘܒܐ. ܢܩܚܪܬܘ ܕܐܬܝܢܐ ܒܘ ܪܒܥ. ܫܡܝܥܘܢܘ ܪܒܥ ܓܠܒܐ ܫܦܝܪܘ ܝܘ. ܗܘܟܐ ܝܘ. ܓܒܪܝܠܐ، ܡܩܐ ܟܘ ܓܘܪܫ ܗܘܟܐ ܐܢܐ ܩܐ ܐܘ ܫܘܓܠܢܘ ܥܕܘ؟ ܟܝܒܐ ܦܠܓܬ ܣܥܐ ܗܡܐ. ܡܝܘܥܘ ܦܠܓܬ ܣܥܐ. ܐܝ، ܗܡܐ ܦܠܓܬ ܣܥܐ ܘܟܢ ܩܨܝ. ܐܢܐ ܩܐ ܝܥܢܝ ܓܕ ܝܘ ܬܘܢܘ ܣܡܢܘ live ܦܠܓܬ ܣܥܐ ܟܡܠ ܕܚܠܨ ܗܪܘ ܠܝܒܢ. ܠܘܙܡ ܡܟܠܬܘ live. ܡܟܠܝܢܐ live، ܒܣ ܕܥܪܝܢܐ، ܦܪܣܝܢܐ ܢܩܕ ܗܘܐ ܡܚܘܝܘ ܙܒܕܘ. ܐܝ، ܘܙܬܢ ܦܠܓܬ ܣܥܐ ܓܕ ܬܘ ܡܚܘܝܘ ܐܝܕܝ ܚܘܙܝܬܘ. ܗܘܟܐ ܝܘ. ܟܕ ܚܘܙܝܬܘ ܥܠ ܐܘ ܡܕܝܘܪܘܢܐ، ܥܠ ܐܘ ܒܠܟܘܢܐ، ܗܘܐ ܒܣܡܬܘ، ܗܪܟܐ ܐܛܪ̈ܦܢܝ ܟܡܚܠܩܐ، ܟܠ ܫܬܘ ܟܬܝܘ ܟܡܚܬܬ ܚܕܬܐ، ܠܐ ܬܝܘܟܐ؟ ܐܝ، ܗܪܟܐ ܐܛܪ̈ܦܐ ܦܝܘܚܐ ܝܢܐ ܓܘܙܦ. ܐܝ. ܡܘܚܐ، ܡܘܛܝܢܐ ܛܪ̈ܦܐ ܡܢ ܛܘܪܘ، ܙܚܢܐ ܙܢܓܝܢ ܒܛܪ̈ܦܐ ܘܒܩܝܣܐ ܝܢܐ. ܐܝ، ܛܘܪܘ ܕܝܙܠܘ ܝܕܝܥܐ ܦܘܚܐ. ܐܝ، ܘܙܢܓܝܢ ܝܘ ܛܒܝ ܒܣܪ ܝܘ ܐܣܬܐ ما شاء الله، ܬܘܕܝ ܠܐܠܘܗ. ܐܝ ܕܘܟܬܐ ܕܦܐܫ ܠܢ، ܗܘܟܐ ܝܘ. ܗܢܝ ܟܣܝܡܝܢܐ ܗܘܟܐ ܠܦܘ ܚܘܠܝ ܗܘܐ ܘܥܨܪܝܘܬܐ ܓܘܬܘܝܢܐ ܗܪܟܐ، ܒܣܝܡܘ ܝܘ. ܐܝ. ܐܢܐ ܩܐ ܗܘܢ ܩܝܢܐ ܠܐ ܣܦܪܘܢܐ. ܣܡܐ ܩܝܢܐ ܐܢܐ ܩܐ ܗܘܢ. ܗܢܘ ܗܪܟܐ، ܟܠܐ ܗܘܟܐ ܐܢܐ ܩܐ ܡܫܓܠ ܟܠܐ. So. ܐܝ. ܐܢܐ ܩܐ ܗܘܢ ܩܝܢܐ ܠܐ ܣܦܪܘܢܐ، ܝܥܢܝ. ܣܝܡܠܢ ܛܝܠܘܠܐ ܦܝܘܚܐ ܒܣ ܐܘ ܣܟ ܚܝܘܡܘ ܝܘ. ܐܢܐ ܩܐ ܗܢܝ ܣܡ ܣܝܡܘܠܢ ܫܡܘ ܥܠܝܬܘ، ܣܝܡܘܠܢ ܛܪ̈ܦܐ ܐܢܐ ܩܐ ܡܘܚܐ. ܐܢܕܪܐܘܣ، ܗܬ ܟܡܐ ܢܥܝܡܐ ܟܬܠܘܟ ܐܠܘܗ ܛܘܪܐ ܠܗ؟ ܐܠܘܗ ܛܘܪܐ ܣܡ ܢܘܫܩܝ ܕܘ ܟܬܠܝ ܐܪܒܥܐ ܒܢܘܬܐ. ܐܠܘܗ ܛܘܪܐ ܠܗ ܐܪܒܥܐ ܒܢܘܬܐ. نعم. ܡܫܟܠ ܝܘ ܐܚܝ ܗܪܟܐ ܗܘܟܐ ܢܩܐ ܕܠܟ ܡܚܬܝܬܘ ܗܘܟܐ ܕܡܬ ܚܘܙܝܕܘ ܝܢܘ ܒܐܘܪܘܦܐ ܘܛܘܪܝܢܐ ܕܟܘ ܬܢܝ ܠܡ ܗܘܟܐ؟ ܠܘ، ܡܬܝܩܢܐ ܬܘܕܝ ܠܐܠܘܗܘ، ܐܡ ܟܘܢܐ ܗܕܝܐ ܕܟܙܝܕܝ ܘܚܢܐ ܣܬܐ. ܒܠܟܐ ܚܕܘܬܐ ܝܟܘܠܘ ܓܠܒܐ ܠܘܟ ܫܘܓܠܝܢܐ، ܒܣ ܒܘܪܝܦܝ ܫܡܝܥܝܢܐ. ܒܕܥܒܪܝ ܠܦܪܡܐ، ܒܕܗܘܢ تقاعد رنتي، ܓܢܦܩܝ. ܒܣ ܗܪܟܐ ܠܐ ܬܝܘܟܐ ܬܘܕܝ ܠܐܠܘܗܘ. ܟܬܠܢ ܐܚܝܐ ܘܢܝܕܢ. ܘܟܬܠܢ ܐܪܕܘܬܐ ܐܝܕܢ، ܟܬܠܢ ܬܪܟܬܘܪ ܐܝܕܢ، ܫܘܓܠܝܢܐ، ܝܥܢܝ، ܢܦܩܝܢܐ. ܘܠܚܡܐ ܐܝܕܢ ܬܘܕܝ ܠܐܠܘܗܘ. ܡܫܟܠ ܐܝܩܪܝܬܘ ܕܐܪܟܚ ܟܕ ܥܝܢܐ ܥܡܪܬܘ ܝܘ. نعم. ܟܡܐ ܐܝܩܪܘܬܐ ܟܬܒܐ ܩܘܪܒܐ؟ ܐܝܩܪܘܬܐ ܟܬܒܐ ܡܘ، ܒܣ ܥܕܘ ܬܘܝ ܘܠܐ ܒܛܝܬܘ ܕܟܘܬܐ، ܘܥܡ ܐܝܕܢ ܡܝܘܪܝܦܝ، ܟܝܒܢ 150، 160 ܐܝܩܪܘܬܐ. ما شاء الله. نعم. ܝܒܘ ܬܣܬ ܙܝܕ ܚܙܝ، ܝܥܢܝ، ܡܘܚܕܘܕ ܕܡܪ ܡܠܟܐ ܘܗܠܘ. ܡܪ ܡܠܟܐ ܟܡܚܘܝܘ ܐܝܟܘ ܝܘ؟ ܬܡܐ، ܐܬܚܘܡܐ ܕܡܪ ܡܠܟܐ ܬܡܐ. ܘܗܘܠܝ ܙܠܡܐ ܥܡܪ ܥܕܘ ܒܘܬܐ، ܡܥܡܪܝܢܐ ܗܫ. ܬܘܕܝ ܠܐܠܘܗܘ. ܘܐܝ ܚܣܪܐ ܣܬܐ ܝܦܢܝܬܘ. ܬܡܐ ܗܘ ܣܬܐ ܡܥܡܪ ܒܝܬܘ ܪܚܘܩܐ. ܣܬܐ ܒܘܬܐ ܬܪܝ ܬܠܘܬܐ ܬܡܐ ܣܬܐ ܥܡܪ. ܟܘ ܪܘܚܘ ܝܥܢܝ. ܐܝ نعم، ܐܢܐ ܩܐ ܝܥܢܝ، ܐܝܩܪܝܬܐ ܬܘܕܝ ܠܐܠܘܗܘ ܥܡܪܬܘ ܝܘ، ܫܘܓܠܘ ܟܬܒܐ. ܗܬܐ ܐܝ ܝܕܪܬܐ ܕܬܟܘ ܝܘ؟ ܗܬܐ ܐܝ ܝܕܪܘ ܕܒܪܐ ܕܥܡܝ ܝܘ، ܐܢܝ ܠܘܢܐ ܕܘ ܦܣܬܩܢܝ. ܐܢܘ ܦܣܬܩ ܝܘ. ܐܝ، ܗܕܐ ܐܚܝ ܘܝܠܘܢܐ. ܐܝ، ܦܣܬܩ ܓܠܒܐ ܒܣܝܡܘ. ܘܐܢܝ ܐܪܝܡܘܢܐ، نعم. ܐܢܝ ܐܪܝܡܘܢܐ. ܐܝ ܬܘܬܐ ܐܝܕܢ ܝܘ. ܗܬܐ ܬܘܬܘ ܪܒܬܘ ܝܘ. نعم، ܬܘܬܘ ܪܒܬܘ ܡܛܥܡܘܠܢ. ܒܘ ܪܒܥ ܓܠܒܐ ܟܘܠܝܢܐ ܬܘܬܐ ܫܦܝܪܐ. ܗܐ، ܒܘ ܪܒܥ ܟܘ ܒܘ ܗܬܐ. ܐܝ، ܒܘ ܪܒܥ، نعم. ܥܕܘ ܬܘܬܐ ܠܝܬܘ. ܗܐ، ܫܦܩܘܢܘ ܬܘܬܐ ܘܢ ܡܦܬܟܠܝ ܒܬ ܬܐܢܐ، ܗܢܓܝ ܐܚܝ ܠܝ ܬܐܢܐ. ܐܝ، ܬܐܢܐ ܥܕܘ ܝܘ، ܗܢܝ ܬܘܬܐ ܒܘ ܪܒܥ. ܬܘܬܐ ܒܘ ܪܒܥ، ܐܝ. ܬܪܝܨܘ ܝܘ. ܘܗܘܟܐ. ܐܝ ܒܥ ܟܘܬܠܟܘ، ܠܟܘ ܥܓܙܝܬܘ ܡܢ ܢܘܫ̈ܐ ܕܟܘܬܢ ܗܘܟܐ ܟܘܬܐ ܓܠܒܐ ܢܘܫ̈ܐ، ܣܘܥܘܪ̈ܐ، ܝܥܢܝ ܡܩܕܡܬ، ܘܩܬ ܟܠܗ ܟܘܬܐ ܢܘܫ̈ܐ ܗܘܟܐ. ܐܝ، ܠܟܘ ܛܘܪܢܟܘ. ܒܫܝܢܐ ܒܟܠܟܘ، ܝܥܢܝ. ܒܠܟܐ ܠܟܘ ܛܘܪܢܟܘ راحة. ܐܚܢܢ ܐܝܠܢ ܚܠܡܐ ܝܘ ܥܡܐ ܐܝܕܢ ܕܝܣܐ ܕܘܥܪ، ܝܥܢܝ. ܠܐ ܡܬܝܩܢܝ ܘܝܢܐ، ܒܣ ܬܘܕܝ ܠܐܠܗܐ ܥܘܕܘ. ܟܠ ܝܘܡܐ ܟܥܘܕܝܢܐ ܢܘܫ̈ܐ ܡܫܚܠܦ̈ܐ، ܚܒܪ̈ܢܐ ܕܝܢܐ ܥܡܘܬܐ، ܢܦܝܩܝ ܡܪܟܐ ܕܠܐ ܟܘܕܥܝܢܐ ܚܕܘܕܐ، ܡܪ ܟܡܝܘܢ ܘܢ ܒܡܕܪܫܬܐ ܥܡ ܚܕܘܕܐ ܘܝܢܐ. ܐܢܐ ܩܘ ܪܚܫܘܚܪܢ ܘܓܠܒܐ ܦܨܝܚܘܬܐ ܪܒܬܐ ܝܘ، ܝܥܢܝ. ܡܦܬܟܪ، مثلا، ܡܛܝܢܐ ܠܢ 40 ܫܢ̈ܐ، ܘܚܘܙܝܢܐ ܚܒܪ̈ܢܐ ܟܬ ܘܝܢܐ ܒܡܕܪܫܬܐ ܥܡ ܚܕܘܕܐ ܟܬ ܘܝܢܐ 5 ܫܢܝܘ. ܝܥܢܝ ܓܠܒܐ ܡܕܐ interessant، ܬܘܕܝ ܠܐܠܗܐ ܕܘܠܗ ܠܢ ܦܪܨܬܐ. ܘܒܫܝܢܐ ܒܘ ܥܡܐ ܐܝܕܢ ܕܟܥܘܫ ܬܡܘܣܬܐ ܟܘܒܥܝܢܐ ܕܘܬܢ، ܘܕܡܥܡܪܝ ܟܘܬܘܝܢܐ ܒܠܝܠܝܘܬܢ ܟܣܝܡܢܐ ܓܘܬܐ ܕܒܣܝܡܐ ܥܡܝܗ، ܘܝܥܢܝ ܓܘܬܐ ܕܚܘܒܐ. ܠܐ ܗܘܟܐ ܓܘܬܐ ܕܡܬ ܐܠܐ ܕܠܐ ܪܚܡܝܢܐ ܚܕܘܕܐ، ܘܪܚܡܝܢܐ ܚܕܘܕܐ. ܟܡܬܝܩܢܘ، ܘܠܐܙܡ ܗܬ ܡܬܝܩܢ ܡܐܝ ܕܪܒܐ، ܝܥܢܝ، مشكل ܥܘܕܘ ܡܐ ܗܘ ܫܩܘܠܐ ܕܥܡܘܟ، ܥܡ ܟܠܗ ܗܘܟܐ، ܝܥܢܝ، ܠܐ، ܐܝ، ܐܘܢܐ ܛܘܢܐ، ܒܠܟܐ ܟܠ ܢܘܫܐ ܠܐ ܬܝܘ ܛܘ. ܡܬܝܩܢܐ ܒܝܠ ܥܡܐ ܐܝܕܢ ܬܡܐ ܟܠܗ ܛܘ، ܘܗܪܟܐ ܐܚܝܐ ܘܢ ܗܪܟܐ ܐܣܦܘܪ̈ܐ. ܗܘܟܐ. ܗܢܝ ܐܣܦܘܪ̈ܐ. ܐܝ، ܗܢܝ ܐܣܦܘܪ̈ܐ. ܟܪܝܫܝܠܝ ܐܣܦܘܪ̈ܐ. ܐܝ. ܐܓܝܘܬܐ ܐܣܦܘܪ̈ܐ. نعم، ܗܘܟܐ. ܟܘܒܝܢܐ ܫܠܡܐ ܠܟܠ. ܚܙܝܢܐ ܐܝ ܕܪܒܐ ܗܘܝ. ܒܣ ܡܫܓܠܐ ܡܥܠܝ ܚܘܪܓܫ ܕܟܘܝ، ܡܫܓܠܐ ܠܗ ܟܟ̈ܐ ܚܪܝܬܘ، ܐܢܐ ܚܕ ܓܬܘܝ. ܗܢܘ ܥܘܕܘ. ܐܝ، ܐܫ ܢܘܝ ܬܡ. ܐܫ ܡܫܓܠܐ ܠܗ. ܗܢܘ ܓܬܘܝ ܓܢܘܦܚ ܙܒܕܘ ܝܥܢܝ. ܐܝ. ܗܢܘ ܙܒܕܘ. ܐܘܟ ܙܒܕܘ ܚܒܪܐ ܚܕܘ ܬܠܓܘ. ܐܝ، ܡܫܓܠܐ. ܬܠܓܘ. ܗܘܟܐ ܝܘ. ܡܫܓܠܐ ܟܟ̈ܐ. ܠܐ ܬܘܓܝ. ܐܢܕܪܘܣ، ܐܝ ܡܕܪܫܬܐ ܐܘܥܕܘ ܣܟܪܬܐ ܝܘ ܦܬܚܬܐ ܝܘ ܕܛܪܘܝ مكتب normal؟ ܘܬܘܪܟܐ ܝܘܡܐ ܬܪܝ ܕܠܘܡ كامل ܡܦܬܚ. ܝܘܡܐ ܬܪܝ. نعم. ܝܥܢܝ ܐܘܥܕܘ ܕܝܢܐ ܩܕ ܕܚܕܘܒܐ ܚܘܙܝܢ ܢܥܝܡܐ ܐܝܟܘ، ܕܚܘܙܢ ܚܕܘܕܐ ܐܝܟܘ ܟܘܠܬܡܝܢ ܢܥܝܡܐ؟ ܐܝ، ܓܠܬܡܝ ܟܬܠܢ ܐܝ ܡܕܪܫܬܐ ܣܘܪܝܝܬܐ. ܟܬܠܢ ܐܝ ܡܕܪܫܬܐ ܕܘ ܬܘܪܟܝ. ܘܟܬܠܢ ܥܨܪܝܘܬܐ ܒܕܘܪܬܐ ܕܝ ܡܕܪܫܬܐ ܬܘܪܟܝܬܐ ܓܠܝܡܐ ܬܡܐ ܡܫܬܘܥܢ ܘܠܝܒܠ. ܘܟܬܠܢ ܐܝ ܗܢܘ، ܐܝ ܗܠܐ ܕܝ ܚܠܝ ܡܫܬܘܥܢ ܓܘܝܘ. ܚܙܝܠܝ ܟܬܚܘܣܬܐ ܐܝ ܟܦܝܬܝܪܝܐ ܕܟܘ؟ ܐܝ، ܟܬܠܢ ܐܝ ܟܦܝܬܝܪܝܐ ܕܘ موريس، ܐܝܙܠܐ ܦܝܬܣܪܝܐ. ܠܐ، ܟܬܟܘ غير ܡܐܝܘ، ܡܢܝܘ ܐܝ ܩܚܘܐ، ܡܢܝܘ ܗܪܟܐ ܟܠܬ ܐܝ، ܟܬܠܢ ܗܪܟܐ ܥܠ ܦܡܐ ܕܘ ܕܪܒܐ ܐܝ ܩܚܘܐ ܕܘ ܡܟܣܝ. ܬܡܐ ܓܠܝܡܝܢܐ، ܬܡܐ ܥܠܝܡܐ ܒܣ. ܐܙܥܘܪ̈ܐ ܘܗܢܐ ܠܬܡܐ ܠܐ ܟܘܬܢ. ܒܣ ܠܓܢ ܕܚܘܙܬ ܐܙܥܘܪ̈ܐ ܟܬܠܢ ܕܡܝܢܐ ܐܝ ܗܠܐ ܘܟܬܠܢ ܘܠܝܒܠ ܝܘܡܐ ܕܚܫܒܐ ܡܫܬܘܥܢ ܒܡܕܪܫܬܐ ܬܘܪܟܝܬܐ. ܬܘܕܝ ܓܠܒܐ، ܐܢܕܪܘܣ ܕܗܘܠܘܟ ܠܢ ܙܒܢܐ ܘܐܘܟܕ ܣܡܟܘ ܠܢ ܦܠܩܘ ܡܘ ܒܝܬܬܟܘ ܐܕܝܘܡܐ ܘܡܚܘܠܟܘ ܠܢ ܐܘ ܫܘܓܠܐ ܕܣܝܡܝܬܘ. ܝܐ ܒܫܝܢܐ، ܐܢܐ ܩܐ ܐܘ ܣܝܘܡܐ ܟܠܝ ܓܙܢ ܡܫܝܠܝܢܐ، ܐܝܡܝ ܡܫܝܠܝܢܐ ܠܗ. ܥܠ ܐܘ ܣܝܘܡܐ ܕܓܘ ܕܡܩܡ. ܫܠܡܐ، ܡܐ، ܣܝܡܚܬܝܢܐ ܐܬܐ ܗܪܟܐ، ܐܘܟܐ. ܡܟܡܬ ܥܠ ܐܘ ܣܝܘܡܐ ܒܩܡܝܬܐ ܐܝܡܝ ܗܘܝܠܗ ܒܝܐ ܠܗܪܟܐ ܓܒܝܟܘ؟ ܐܝ، ܗܘܟܐ. ܗܝܐ ܗܘܝܐ ܦܠܩܘ ܡܘ ܐܬܪܘ ܝܥܢܝ. ܗܝܐ ܡܘ ܐܬܪܘ، ܠܐ ܢܦܩܘ ܦܠܩܘ، ܒܣ ܦܠܩܘ ܟܠ ܕܐܝܡܐ. ܬܡܐ ܢܘ ܣܡܣܬܪ ܘܓܕܘܪܘ. ܐܘ ܣܝܘܡܐ ܕܟܚܘܙܬ ܥܘܕܝ ܡܟܝܢܬܐ ܕܟܡܝܥܘ. ܗܬܘ ܣܡܟܘ ܒܡܝܘܥܘ ܕܝ ܥܕܐ. ܟܬܟܘ ܐܟ ܓܘܕܐ. ܐܝ. ܡܚܬܝܘܝܢܐ ܩܛܝܪܐ، ܡܚܨܝܘܝܢܐ ܦܡܐ، ܡܝܥܝܘܝܢܐ. ܟܬܝܠܗ ܠܘܠܒܐ، ܐܝܡܘܝܬܘ. ܐܝ. ܡܘܚܝܘܝܢܐ ܟܒܐ ܦܠܓܐ ܕܣܥܐ ܟܠ ܒܘ ܓܘܕܘ. ܦܬܚܝܘܝܢܐ ܦܡܐ، ܚܙܢܐ ܟܗܘܝ ܓܢܓܪܘܟܐ ܬܘ ܚܕܐ ܚܡܨܐ ܡܝܢܐ ܗܘܝ. ܡܐܟܠܝܘܝܢܐ ܠܗ ܩܫܝܢܐ ܘܙܒܕܐ ܚܢܣܬܐ ܥܝܢܝ ܡܕܐ ܣܝܡܝ. ܥܝܢܝ ܡܕܐ ܒܣ ܒܝܕܐ ܡܕܐ ܒܕܝ ܡܟܝܢܐ ܟܬܘܐ. ܒܛܠܝܘܝܢܐ ܓܠܒܐ. ܝܥܢܝ ܕܘ ܪܚܐ. ܥܘܕܘ ܡܟܝܦܐ ܢܝܫܐ ܕܘܟܬܢܘ ܝܡܘ ܕܘ ܐܢܕܪܘܣ ܠܠܬܚ ܡܘ ܢܝܫܐ ܕܥܘܕܘ ܡܟܝܦܐ. ܡܝܥܝܘܝܢܐ ܬܪܝ ܓܘܕܐ ܡܩܪܘܦܝܐ ܟܬܦܘܬܝܢܐ ܓܘܠ ܓܘܠ ܓܘܠ. ܘܗܬܘ ܣܬܐ ܐܕܘ ܓܝܕܐ ܡܣܬܥܡܠܝܬܘܢ ܣܝܡܝܬܘܢ؟ ܐܚܢܢ ܣܬܐ ܐܕܘ ܓܝܕܐ ܣܝܡܝܢܐ ܡܢ ܬܪܚܝܢܘ، ܣܝܡܝܢܐ لبنية، ܣܝܡܝܢܐ ܫܪܬܢ. ܐܡܝ ܕܘܢܝ ܟܠܗ ܣܝܡܝܢܐ ܐܕܘ ܓܝܕܐ ܠܐ ܕܗܢܝܬܘܢ. ܘܕܝܢܐ ܩܕ ܟܚܘܙܐ ܬܘܟܐ ܘܫܘܓܠܢܘ، ܠܟܡܐ ܛܠܘ ܓܒܝܢ ܕܘܡܝܘ ܥܘܕ ܐܙܝܘ، ܝܥܢܝ normal ܟܡܪܕܦܘܝܐ ܫܟܝܟܐ ܡܪܕܘܬܘ. ܟܘܠܬܘܪܐ ܫܦܝܪܐ ܘܕܦܘܝܫܐ ܡܕܐ ܡܝܢܣ ܬܘܟܐ ܠܬܚܪܝܘ ܒܣ ܟܡܚܘܝܠܝܬܘ. ܗܘܟܐ ܡܕܐ ܟܝܘܢܘܝܘ ܟܙܝܠܐ ܩܕܡ ܘ ܒܣ ܟܝܬܘ ܒܒܘܬܐ ܕܘܥܐ ܡܕܐ ܗܢܐ ܟܬܐ ܘܓܘܕܐ ܘܡܕܐ ܢܢܐ ܟܢܐ ܡܥܠܩܐ ܒܒܘܬܐ. ܐܝ، ܐܘܟܝ. ܐܝܢܐ ܩܝܘ. ܬܘܕܝ، ܠܟܡܥܕܙܝܢܐ. ܐܝܡܝ ܥܝܫܘ ܓܠܒܐ ܗܪܟܐ ܒܛܘܪܘ، ܟܬܠܢ ܢܣܝܘܢܐ ܓܠܒܐ ܟܠܘܙܡ ܚܢܐ ܩܐ ܡܕܐ ܝܘܣܘ ܬܚܪܙܬܘ ܟܡܠܬܘ، ܒܣ ܐܥܠܐ ܘܥܠܐ ܚܝܐ ܥܝܫܘ ܒܫܘܪܘ، ܡܬܒܙܒܢܘ ܟܡܝܠܘ ܝܘ. ܡܪܟܐ ܡܘ ܒܝܬܘ ܕܘܢ ܕܪܘܣ ܟܡܝܢܢܟܘ ܬܘܕܝ ܕܡܦܪܫܟܘ، ܘܒܕܘܥܪܝܢܐ ܢܩܐ ܚܪܬܘ ܓܡܢܣܢܘ ܕܘܥܪܢܘ ܕܝ ܐܝܕܐ ܗܘܝ ܝܘ ܙܘܒܕܘ، ܒܠܟܐ ܩܘܕܪܢܘ ܦܘܪܣܢܘ ܢܩܐ ܚܪܬܘ. ܘܕܠܘܣܬܐ ܟܡܢܘ ܬܘܕܝ ܕܡܦܪܫܟܘ ܐܕܝܘܡܐ، ܐܢܝ ܬܪܝ ܬܠܘܬܘܢܐ ܩܕ ܟܣܡܢܘ ܒܐܪܟܚܢܘ ܐܕܝܘܡܐ ܦܐܫܢܘ. ܣܝܡܝܢܐ live ܙܬܪ، ܚܕܡܠܢ ܐܝܘܡܐ ܕܓܕܘܬܢ، ܕܝܢܐ ܩܕ ܓܕܘܬܐ ܐܘ ܓܪܘܦ ܐܝܕܢ ܐܘ ܪܒܘ. ܡܥܝܢܝ ܙܒܢܘ ܓܕܘܐ ܙܬܪ ܐܘ ܩܝܬܘܪܐ ܕܝ ܒܠܟܐ ܦܪܚܘ ܥܘܕ ܐܘ ܩܝܬܘܪܐ ܠܐ ܝܥܢܝ، normal ܙܬܪ ܟܘܐ ܝܥܢܝ. ܓܕܘܐ ܐܝܢܐ ܩܝܘܣܬܐ ܒܣܒܪܘ ܥܡܝܢܐ ܕܘܟܬܐ ܕܬܘܝܢܐ، ܡܫܡܥܝܢܢܟܘ ܡܦܨܚܝܢܢܟܘ ܥܡܝܢܐ. ܛܘܪܝܢܐ ܢܣܝܢܐ ܕܘܝܬܘ ܗܬܘܣܬܐ ܒܘܟܪܘܟܝܘ ܥܡܝܢܐ. ܬܘܕܝ ܣܓܝ ܠܐܕܝܘܡܐ، ܘܚܘܙܝܢܘ ܐܝܕܐ ܗܘܝ ܙܒܢܘ ܕܣܡܢܘ live ܡܕܐ ܐܘܪܣܘܝܘ ܚܪܝܢܘ ܓܕ ܣܡܢܘ. ܕܠܘܣܬܐ ܟܡܝܢܢܟܘ ܬܘܕܝ ܘܦܘܫܘܢ ܒܫܠܘܡܐ.